ၶဝ်ႈမႃး။ Marked a location. မၼ်းမီးၵေႃႉထိုင် ၶဝ်ႈဝူင်ႈ 2,000 years later. ၼႆႉၶွင်မၼ်းၼႃႇ မၼ်းပဵၼ်ၼႆႉ မႃး မၼ်းၼႆႉ တူဝ်ၼႆႉ မၼ်းတူဝ်ၼႃႇ။ Nope. ၼႆႉၼႃႇ ၶွင်မၼ်း ၵေႃႈပဵၼ်ၶၢင်ႈလင်။ ၼႆႉ မၼ်းပဵၼ်ၶၢင်ႈလင် Marked a location. ဢဝ်ဢွမ်ႈပႆ။ ၶႃႈႁဝ်းဢွမ်ႈ တူဝ်ၶႂၢၼ်ၼႆႉ တေၶဝ်ႈၶႂၢၼ်ၼႆႉ။ ဢၼ်ၼႆႉမႃး ၼွၵ်ႈဢႃႈ သမ်ႉၼႃႇ။ Marked a location. တၢႆ ၼႃႈၶွင် Watch out. Okay. Watch out. ယူႇၼႂ်းပႃႉၼၼ်ႉၼေႃႈ။ ဢူဝ်း တူဝ်ၼႆႉ ၵဵပ်းမူတ်းလႄႈ ၽွမ်ႉမႆႈၼႃႈပႃႈလႄႈ ပိုတ်ႇလႄႈ။